መርሐባ ብኩም ሐይሳም ወሐይሳት መተቅብለትና ምን ቴሌቪዝዮን ኤርትርያ፣ እግለ ሰዓት ለዳለ አኽባር እግል ቀድምኩም ቱ። ሰልፍ አርእስ አኽባር። ተስጂል ካዳስተር ዲብ ደማነት ለበ ወዳይመት ዐቦት ዶር ሰኒ ክምሰል ቡ ትሸርሐ። ውዛረት ሐርስ ምን ክለ ወጠን ለመጽአው 62 አንፋር ተእሂል ሀበት። አንፋር መሕበር ሰብ ተካሲ ዲብ ፊራሮ ገማል ከድሞ። ሩስያ ህጁም ዩክሬን እርሃብ ክምሰል አፍሸለት ዮም 18 ኦገስት አትአመረት። ሕኩመት ኢራን ምስል እድንያይት መአሰሰት መራቀበት ጣቀት ነወውየት ህድግ ክምሰል ተአተላሌ ሸርሐት። እት ብዙሕ ክፋላት እስፓንያ ለሳደፈት ብቆት ነድ ድባዕ ዲብ ድዋር ደማር ተአጀሬ ህሌት። ተፋሲል አኽባር። ተስጂል ካዳስተር ምልክየት ማል ወሐቅ መትነፈዕ አርድ እንደ አስበተ፣ ዲብ ደማነት ለበ ወዳይመት ዐቦት ዶር ሰኒ ክምሰል ቡ መስኡል ቅስም ካዳስተር እቅሊም ዐንሰበ አሰይድ ጎይትኦም ወልዱ ሸርሐ። ተፋሲል እሊ ከበር እሊ ምን ሳልሕ ሙሳ ወድ ሐቢብ። ተስጂል ካዳስተር ምልክየት ማል ወሐቅ መትነፈዕ አርድ እንደ አስበታ፣ ዲብ ደማነት ለባ ወዳይመት ዐቦት ዶር ሰኒ ክምቡ፣ መስኡል ቅስም ካዳስተር አቅሊም ዐንሰበ አሰይድ ጎይትኦም ወልዱ ሸርሐ። አትናያት ክስአት ረአስ ማል፣ አከዶት ደማነት እዳረት ድዋር፣ ዐቦት ሐርስ ጥዉር ወዐዳለት እጅትማዕየት እግል ልትአከድ እብ ዓመት፣ ለትሳወ ተውዚዕ ወምልክየት ሕቁቅ አዋልድ አንሳት አከዶት ህዬ እብ ፍንቲት ምነ አግደ አህዳፍ ክምቱ አብረሃ። አህምየት ተስጂል ካዳስተር እበ ከስስ አሰይድ ጎይትኦም፣ እብ ገበይ ተስጂል ማል ሳብት፣ በዐል ማል ክም አመንየት ምን ባንከት አው ብዕደት መአሰሰት ማልየት እግል ልሰለፍ ለለአቀድር፣ ምስል አርድ ወማል ለገይስ ፈሳድ ለለአውሕድ፣ ራትዐት ወሓድረት ሐብሬ እሕሳእያት እግል መአሰሳት ሕኩመት ለልሀይብ፣ ምነ ልትረአይ መፋህመት ወመክሐደ አርድ ወማል ለለአድሕን፣ ተክጢጥ መዳይን ወዐቦት ብንየት ተሕትየት እግል ልስነ ለሰዴ፣ ወእዳረት ድዋር እግል ተህለ ለለአቀድር ክምቱ አብረሃ። እት ሽቅል ለሳድፍ ተሐድያት እበ ከስስ ህዬ፣ ኢፈሀም ሙጅተማዕ፣ ዐደም ቀደሞት ለለአትሐዘ ወሳይቅ፣ ውሕዳን መቅደረት አዳም፣ ዲብ ኩሉ ሙዴርያት ምነ አግደ ክምቱ ወደሐ። እት ተስጂል ማል ሳብት ለልትጠለብ እስባት፣ እብ ዝቤ ሐቆ ገብአ እትፋቅ ዝቤ፣ ውርስ ሐቆ ገብአ ህዬ ቀራር ናይ ቤት ፍርድ፣ እብ ህያብ ሐቆ ገብእ ወሲቀት ህያብ ቃኑንየት፣ ወእብ ክፍለ ሐቆ ገብአ ወሲቀት ቃኑንየት ክፍለ ክም ከምክም ሸርሐ። እት ደንጎባ ለትፈናተ አትፋዝዖት ወመሓደራት እንደ ትነዘመ፣ ፈሀም ሸዐብ እግል ልዕቤ፣ እተ ክምሰሌሁመ ከደማት ዲብ ኩሉ ምዴርያት እግል ልብጻሕ፣ ምን ናይለ መጽእ ወክድ በራምጅ ክምሰልቱ ሐበረ። ካዳስተር ዲብ ሐቴ ሕተት አርድ ለልተንከብ ንዛም ሐብሬ አርድ ዲብ ገብእ፣ ዲብ ምልክየት አው መትነፋዕ፣ ቂመት ወመትነፋዕ አርድ፣ አግደ ህዬ ዲብ እዳረት አርድ ለከድም አግቡይ ተስጂል ቱ። ውዛረት ሐርስ ምን ክለ ወጠን ለመጽአው 62 አንፋር ዲብ ዝቤ ዐፍሽ ወከደማቱ፣ እዳረት ዐፍሽ ወእዳረት ትራንዚት ለረከዘ ተእሂል ሀበት። ለመደት 10 መዓል ዲብ አስመረ ቪላጆ ለተሀየበ ተእሂል እብ ውቁላም ሰብ መቅደረት እዳረት ሕሳብ፣ እዳረት ትጃረት ወዝቤ ቱ ለተሀየበ። ዲበ ተእሂል ለሻረከው ምን ስስ ለአቃሊም ወመርከዝ ምግባይ ለውዛረት እዳረት ወማልየት፣ መአሰሳት ብሑስ ሐርስ ወጠን፣ ቅስም ከደማት ቀዋኒን ወመራቀበት፣ ወጠንያይ ላቦራቶሪ ዓፍየት ሐይዋናት ብቅል ለመጽኡ ለደርሰው ለእሉ ነስአው አምር ምህም ክምሰል ዐለ፣ ዲብ ሽቅሎም ህዬኒ ዶር ሰኒ ክምሰል ቡ እንደ ሸርሐው፣ ለበርናምጅ ለነዘመው ጃሃት ወሙደርሲን ሐመደው። ዲበ ዮም 15 ኦገስት ዲበ ለገብአት ዓደት መትመሞ፣ ወዚር ሐርስ አሰይድ አረፋይነ በርሄ እተ ቀደመየ ከሊመት፣ ዝቤ ወእዳረት ዐፍሽ ምን ዐባይ ወራታት ምህም ለመአሰሰት ናይለ ውዛረት ክምተልቱ እንደ ሐበረ፣ ለደርሰው ለከስበው አምር ዲብ ፍዕል እግል ልሽቀው ቡ ትፋና። ወዚር አረፋይነ እንደ አትላ፣ ለውዛረት እብ ፍንቲት እሊ መጃል እሊ ሕስር ሰበት ተህይቡ፣ መቅደረት ዲብ እሊ መጃል ለሸቁ እግል ትትወቀል እግል ልትከደም ክምሰልቱ አከደው። እት ደንጎበ ለደርሰው ሸሃደት ተሀየበው። አንፋር መሕበር ሰብ ተካሲ እቅሊም ምግብ ምን ዮም 24 ጁላይ አስክ 24 ኦገስት በለወደው ኬዋ ዲብ ድዋራት ቤት ገርጊስ ሕፈር እንደ አዳለው ዕጨይ ክምሰል ሸቀው ረኢስ መሕበር አሰይድ ይትባረክ ሀይለ ሐበረ። ማሕበር እብ ውዛረት ሐርስ ወበዓል ሰልጠት ዕጨይ ወሐይዋን ከደን ለፈግረ በርናምጅ ፊራሮ ገማል እግል ልትዓወት ምን ሰነት 2021 ዲብ ድዋራት ማይ ድምነት፣ ቤት ገርጊስ፣ በለዛ ወዐዲ ንፋስ ምነ አሸትለዩ ዝያድ 10,000 ዕጨይ 89 ምእታይት ክምሰል በቅለ አብርሃ። ረኢስ ማሕበር አሰይድ መንግስቱ ኪለሚካኤል እብ ጀህቱ፣ ዲብ ገሌ እብ ንዋይ ለጀሬ ከራብ እግል ልትከራዕ እግሉ ለታብዕ ዕቅባይ እግል ልግባእ ተሐሰበ። መስኡል ፈርዕ በዓል ሰልጠት ዕጨይ ወሐይዋን ከደን አሰይድ አብርሃም ተክሉ እብ ጀህቱ፣ ዲብ ድዋራት ማይ ድምነት ወቤት ገርጊሽ አስክ እብ ገበይ ግልዕ ለትሸተለ ዕጨይ ዲብ ለትትሐዘ ደረጀት ባጽሐ ወዐቅቢት ወመርዒት ሰበት ተአትሐዝዩ፣ ምስል ለከሰን ጀሃት ህድግ ገብእ ክምሰል ሀለ ሸርሐ። ኬዋ ዐማር ክም ለመድ ምን ትሰብቅ ብዙሕ ክምሰል ወዴት ለሐበረው ረአዮም ለሀበው፣ እብ ሐብሬ ሰብ ምህነት ሐርስ ዲብ ልትመራሕ ሽቁል ሰኒ ሰርግሎ ክምሰል ህለው አትአመረው። እት አፍዐበት ዲብ መትመዳድ ከደማት ረውደት ለረከዘ መስኡሊን እዳራት ደዋይሕ፣ ተዕሊም ወዐባይ ዐድ ለሻረከው እቱ ህድግ ገብአ። ለህድግ እብ ሰበብ መናበረት ስብክ ወስግም፣ ኢመትከምካም ደገጊት ወብዕድ አስባብ በክት ለኢረክበው አጀኒት በክት ክምሰል ረክቦ እግል ልግበእ ለአመመ ዲብ ገብእ፣ ዲብ ሰነት ድራሰት 2025/26 ዲብ ኩሉ እዳራት ደዋይሕ ናይ ዶሉ አፍሶል እንደ ትሸቀ፣ ናይ ረውደት ከደማት እግል ለአንብት ገብአ ጅህድ እግል ልደቀብ ተሀደገ። እምበል እሊ፣ ዲብ ዋጅብ ዕምሮም ዲብ ዐግሎ ተዕሊም እግል ልትሓበሮ ለኢቀድረው፣ ዲብ 14 ወ15 ለህለው አጀኒት፣ ዲብ ዕምር 14 ወ15 ለህለው አጀኒት፣ እብ በርናምጅ ዐረዮት በክት ተዕሊም እግል ልርከቦ ጅህድ ኩለን ጀሃት ክምሰል ለአትሐዜ አበርሃ። ሙዲር ሙዲርየት አፍዐበት አሰይድ አሕመድ መሐመድ ኑር ረጀብ እተ አስመዐ ከሊመት፣ በርናምጅ ዐረዮት ወአብደዮት ቅዌት ለትሐመድ ሄራር ሰጅል ክምሰል ሀለ እንደ ሐበረ፣ ከደማት ረውደት እግል ለሀሌ ናይ ሕበር ፈሀም ክምሰል ለአትሐዜ፣ ዶር ወመሻረከት ናይ ኩሉ መዋጥን እብ ዓመት ናይ መስኡሊን እዳራት ደዋይሕ ሄነ እብ ፍንቱይ እግል ልዕበ አትፋቀዳ። መሻረከት ዲብ ደንጎበ ዐደድ ለክል ድጌ ዲብ ረውደት ለለአቱ አጀኒት እግል ልትአመር፣ ዲብ ምህሮ ለረከዘ አትፋዝዖት እግል ልግበእ፣ እተ ክምሰልሁመ መትመዳድ እግል ልትአከድ ሕበር እግል ልትከደም ለልብል ረአይ ቀደመው። እት ምዴርየት ዐድ ተከሌዛን ዲብ ዮም 14 ጁላይ ለዘልመት ዝላም እብ ዘሃፈት ወበረደ ዲብ ድግድግ ዐዲ ቀረጽ ወዲብ እዳረት ደዋይሕ ደቀምሐረ ዲብ አዝረአት መደረት አጅሬት። እበ ብቆት እብ ዓመት ሐድ 250 ሄክታር ዝሩእ ለዐለ ድንሽ፣ ፉል፣ ዕፉን፣ ከመዶረ፣ ሽዒር ወሽንራይ ክምሰል ደመረ እንዳ አደገት ለበጽሐተነ ሐብሬ አትአመረት። ለደመረ ዘርእ ዲብ ደረጀት ዕንበባ ወፍረ ባጽሕ ክምሰል ዐለ ለሐበረው አንፋር መክተብ ሐርስ፣ ዲብ ግራህ ለትጀመዐ በረድ ወማይ ለዘርእ እብ ሐዲስ እግል ልብቀል ለዐለት ሰእየት ሐዋኒት ክምሰልተ ሸርሐው። ሓይሳም ወሓይሳት መታብለትና ዲብ አኽባር ካርጅ እግል ንትዓዴ። ሩስያ መአሰሳት ጀዛሰት ዩክሬን ዲብ ብንቶ ክሬምያ እግል ቲደዩ አመት ለዐለት ህጁም እርሃብ ክምሰል አፍሸለት ዮም 18 ኦጎስት አትአመረት። መአሰሰት አምን ሩስያ ዲበ ለአፍገረቱ ሸርሕ ረስሚ፣ አልቃም ጥዉር ለጸዕነት እብ ጣቀት ከህረበት ለትሸቀ መኪነት ምን ዩክሬን እንደ ትበገሰት፣ እብ ድወል ብዝሓት እንደ ሐልፈት ዲብ አርድ ሩስያ ክምሰል አቴት እበ ለገብአ ዐመልያት ዲብ ሐን መራቀበት ክምሰል አቴት ሐበረት። እተ ዐመልየት ዐስከርየት ለሻረከው ኩሎም ጽቡጣም ክምሰል ህለው ለመአሰሰት እብ ተውሳክ አከደት። ሕኩመት ሩስያ እብ ክሱስ እለ ጀርበ እርሃብ ተሕቂቅ ጀራይም እንብትት ክምሰል ህሌት ህዬ አፍሀመት። ዲብ ወርሕ አፕሪል ሰነት 2025መ አቅሊም ክራስኖዳር ወአቅሊም ክሬምያ ዲበ ለሓብር እስትራተጅያዊ ቢንቶ ህጁም እግል ቲደ ለትበገሰት ዝያድ 500 ኪሎ ግራም አልቃም ለጸዕነት መኪነት እብ መአሰሳት አምን ቤላሩስ ዲብ ሐን መራቀበት ክምሰል አቴት ተቃሪር ለሐብሮ። እሊ ጀርቤታት እሊ ሐርብ ዩክሬን እብ ሰላም እግል ለአክትም ገብእ ለህለ ጅህድ ለለዐንቅፍ ክምሰልቱ ሰብ ሰልጠት ሕኩመት ሩስያ ሸርሐው። ሩስያ ዲብ ሰነት 2014 አቅሊም ክሬምያ ክፋል ስያደተ ክምሰልቱ ሐቆለ አዕለነት። ለቢንቶ ክም እት ሰነት 2018 ክምሰል በኔቱ ተቃሪር ለሐብሮ። ሕኩመት ኢራን ምስል እድንያይት መአሰሰት መራቀበት ጣቀት ነወውየት ለገብእ ህድግ ክምሰል ተአተላልዩ አትአመረት። ወዚር ካርጅየት ኢራን ዐባስ ዒራቅጂ ዲበ ሀበዩ ሸርሕ፣ ፍንጌ ዐዱ ወእድንያይ መአሰሰት መራቀበት ጣቀት ነወውየት ዲበ መትጻምዒ ለአትድግ ክምሰል ገብእ ሐበራ። ክልኤ ለጀሃት ዲበ ለሐልፈት ሳምን ክምሰል አትገያ ለወዚር እብ ተውሳክ ሸርሐ። እድንያይት መአሰሰት መራቀበት ጣቀት ነወውየት ዲብ ደሐን ወደማነት መአሰሳት ነወዊ ዐዳ ዶራ ትቀድም ክምሰል ኢጸንሐት ለትሐመ ሕኩመት ኢራን፣ ምስል እድንያይት መአሰሰት ለዐለት መዓወነት እግል ተአብጥር ለፈግረ ቃኑን ዲበ ሐልፈ ወርሕ ጁላይ ክምሰል ትሳደቀት እቱ ልትአመር። ለቃኑን ደሐን መአሰሳት ነወውየት ወዑለማእ ኢራን አስክ ኢተአከደት፣ ሙራቅቢን ለእድንያይት መአሰሰት ዲብ ኢራን እግል ኢልእተው ለመንዕ ቱ። እት ብዙሕ ክፋላት እስፓንያ ለሳደፈት ብቆት ነድባዕ ዲብ ድዋር ደማር ተአጀርእ ክምሰል ህሌት ምነ ባካት ለትቀደመ ከበር አፍሀመ። እብ ሰበብላ አስክ እላ እግል ልትራቀብ ለኢቀድረ ነድ አላፍ ሄክታራት ድባዕ ክምሰል ደመረ ሰብ መዝ እስፓንያ ሐበረው። እግል መራቀበት ለነድ እብ ሄሊኮፕተር ለተላ ዐመልያት ገብእ ምንመ ሀላ፣ አስክ እላ እግል ልትከረዕ ክምሰል ኢቀድረ፣ እብሊ ህዬ ከሳር እግል ቲዚድ ክምሰል ቀድር ልትአመር። እብ አሳስ ሐብሬ ዔማታት አክባር እስፓንያ፣ ዲብ ብዙሕ ክፋል ዝያድ 20 ዐባይ ነድ ድባዕ ክምሰል ሳደፈ ተአመረ። እተ ባካት ሱድፈት ለህሌት ዝያድ 45 ዲግሪ ሴንቲግሬድ ለትበጽሕ ሐፋነት ነድ ለነድ ኬልሙ ክምሰል ህሌት ሰብ መዝ ለዐድ ለሐብሮ። እትለ ሰነት ዲብ ዐድ እበ ለሳደፈት ነድ ድባዕ አስክ እለ ሐድ 160,000 ሄክታር ክምሰል ደመረ ተቃሪር ለሐብሮ። እብ ደረጀት ዓለም እብ ዓመት ዲብ ቃረት አፍሪቅያ እብ ፍንቲት ትትረአ ህሌት ሐፋነት ሰበብ ናይ እሊ ዛህረት ክምሰልታ ልትሀደግ። ከግድም ሐይሳም ወሐይሳት መተቅብለትና እግል ሰዓት ላለዳላ አክባር ቅበት ዐድ ወካርጅ ዲብላ አትማም ህሌና። ርእስ አክባር እብ ድግማን። ተስጂል ካዳስተር ዲብ ደማነት ለባ ወዳይመት ዐቦት ዶር ሰኒ ክምሰል ቡ ትሸርሐ። ውዛረት ሐርስ ምን ክለ ወጠን ለመጽአው 62 አንፋራ ተእሂል ሀበት። አንፋር መሕበር ሰብ ተካሲ እቅሊም ምግብ ዲብ ፊራሮ ገማል ከድሞ። ሩስያ ህጁም ዩክሬን እርሃብ ክምሰል አፍሸለት ዮም 18 ኦጎስት አትአመረት። ሕኩመት ኢራን ምስል እድንያይት መአሰሰት መራቀበት ጣቀት ነወየት ህድግ ክምሰል ተአተላሌ ሸርሐት። እት ብዙሕ ክፋላት እስፓንያ ለሳደፈት ብቆት ነድ ድባዕ ዲብ ድዋር ደማር ተአጀርእ ህሌት። ንሐመዮም።